ትንቢተ ዮናስ ነቢይ ምዕራፍ 3። ወኮነ ቃለ እግዚአብሔር ዳግመ ኀበ ዮናስ ወይቤሎ ተንሥእ ወሑር ኀበ ነነዌ ሀገር ዐባይ ወስብክ ሎሙ በከመ ቀዲሙ ስብከት ዘእቤለከ አነ። ወተንሥአ ዮናስ ወሖረ ነነዌ በከመ ይቤሎ እግዚአብሔር። ወነነዌሰ ሀገር ዐባይ ይእቲ ለእግዚአብሔር ወምዕዋደ ቅጽራ እምአንቀጽ ለአንቀጽ መጠነ ምሕዋረ ሠሉስ መዋዕል በእግር። ወአልጺቆ ይባእ ሀገረ ሰበከ እምሕዋረ አሐቲ ዕለት ወይቤ እስከ ሠሉስ መዋዕል ትትገፈታእ ነነዌ። ወተአመኑ ሰብአ ነነዌ በቃለ እግዚአብሔር ወሰበኩ ጾመ ወለብሱ ሠቀ ንኡሶሙ ወዐቢዮሙ ወአእተቱ አልባሲሆሙ ወነበሩ ውስተ ሐመድ። ወሰምዐ ንጉሠ ነነዌ ወተንሥአ እመንበሩ ወለብሰ ሠቀ ወአእተተ አልባሲሁ ወነበረ ውስተ ሐመድ። ወሰበከ ንጉሠ ነነዌ ለንኡሶሙ ወለዐቢዮሙ ወይቤ ሰብእ ወእንስሳ ወአልህምት ወአባግዕኒ ኢይብልዑ ወኢምንተኒ ወኢይትረዐዩ ሣዕረ ወኢይስተዩ ማየ ወለብሱ ሰብእ ሠቀ ወእንስሳ ኢሰትዩ ማየ። ወአውየዉ ኵሎሙ ኀበ እግዚአብሔር ኅቡረ ወኀደጉ ኵሎሙ እከየ ምግባሮሙ ወዓመፃ ዘውስተ እደዊሆሙ። ወይቤሉ መኑ የአምር እመ ይኔስሕ እግዚአብሔር ወይመይጥ መቅሠፍተ መዓቱ ከመ ኢንሙት እንከ። ወርእየ እግዚአብሔር ምግባሮሙ ከመ ነስሑ እምፍኖቶሙ እኩይ ወእግዚአብሔር ነስሐ እምዘነበበ እኩየ ከመ ይግበር ላዕሌሆሙ ወኢገብረ እኩየ።